ຄັບ ຄັບ ຄັບ. ສະບາຍດີພີ່ນ້ອງ ລູກຫຼານລາວໄທ ຫົວໃຈດຽວກັນເພື່ອເສລີພາບ ແລະ ປະຊາທິປະໄຕທຸກໆທ່ານ. ຍິນດີຕ້ອນຮັບທຸກທ່ານເຂົ້າສູ່ລາຍການສຽງປະຊາຊົນລາວ Voice of the Lao People. Welcome to everyone. Bienvenue à toutes et à tous. ຍິນດີຕ້ອນຮັບທຸກທ່ານເນາະ. ສະຫວັດດີຄັບ ສະບາຍດີພີ່ນ້ອງ. ມື້ນີ້ຂໍຮ້ອງເພງຊາດກ່ອນເດີ ເກືອບຊິລືມອີກແລ້ວມື້ກີ້ນີ້. ຊາດລາວຕັ້ງແຕ່ເດີມມາ ຂຶ້ນຊື່ລືຊາຢູ່ໃນອາຊີ. ຊາດລາວຜູກພັນໄມຕີ ຄວາມສາມັກຄີຮັກຫໍ່ໂຮມກັນ. ຮັກຊາດຮັກປະເທດເຮົາ ຮັກເຈົ້າປົກເກດເກສາ ໂຮມຮັກຄວາມສາສະໜາ ແຕ່ບູຮານມາຮັກສາດິນແດນ ບໍ່ໃຫ້ສັດໃດມາລວນ ຫາວີລົບກວນຍາດແຍ່ງຊິງເອົາ ໃຜຂຶ້ນເຂົ້າມາລູວຸ່ນວາຍ ສູ້ຈົນຕົວຕາຍຕ້ານທານສັດຕູ ຊ່ວຍເຊີດຊູເລືອດເນື້ອເຊື້ອເຜົ່າ ຟື້ນຟູກູ້ເອົາບັນເທົາທຸກກັນ. ຂອບໃຈຫຼາຍໆເດີ ຮ້ອງແຕ່ເພງຊາດກ່ອນມື້ນີ້ເນາະ. ໂອ້ຍ ກິນນ້ຳສົ້ມ ມັນຈັ່ງຄໍບໍ່ແຫ້ງເນາະ. ມື້ນີ້ປະເດັນພີ່ນ້ອງ ເວົ້າເລື່ອງຜະເດັດການຄອມມິວນິດນັ້ນແຫຼະ. ມັນມີຈີນ ມັນມີຣັດເຊຍໂຊວຽດຢູ່ເບື້ອງຫຼັງທັງໝົດ ຄວາມວຸ່ນວາຍໃນໂລກອັນນີ້. ບັກໂປຕີນກັບບັກສີ ຈະສ້າງສົງຄາມໂລກຄັ້ງທີສາມ ພີ່ນ້ອງ. ມັນຢາກສ້າງ ມັນຢາກເຮັດ ເພາະວ່າບັກໂປຕີນຊິຍຶດເອົາຢູເຄຣນ ບັກສີກໍຊິຍຶດເອົາໄຕ້ຫວັນ. ເລື່ອງຂອງມັນໃດ໋ ມັນສົມຮູ້ຮ່ວມຄິດກັນມານານແລ້ວ ພວກນີ້ນັ້ນ. ບັນຫາໃນເອເຊຍກໍຫຶ້ມໆຢູ່. ຂະເໝນກໍຊິລົບກັບໄທ ວ້າແດງກໍຊິລົບກັບລາວກັບໄທ. ນີ້ແຫຼະ ວຸ່ນວາຍກັນຢູ່ໃນພະມ້າກໍບໍ່ຢຸດບໍ່ເຊົາ. ແມ່ນແຜນການບັກສີກັບບັກໂປຕີນທັງນັ້ນ. ສອງປະເທດນີ້ແຊກແຊງໄປເບິດໃນໂລກ ໃນຢູໂຣບກໍແມ່ນ. ຄັນຜູ້ໃດຄິດໄດ້ ຜູ້ໃດອ່ານເກັ່ງ ຈະເຂົ້າໃຈວ່າບັນຫາມາຈາກສອງປະເທດອັນນີ້. ເຈົ້າຊິຄ້າຊິຂາຍຫຍັງກັບມັນກໍຕາມ, ເຈົ້າຊິຮ່ວມໄມ້ຮ່ວມມື, ເຈົ້າຊິໄປລົງທຶນຢູ່ບ້ານມັນກໍຢ່າ, ແຕ່ວ່າມັນຈະເອົາເຈົ້າຢູ່ຫັ້ນ, ມັນບໍ່ຍອມພວກນີ້. ລັດທິຄອມມິວນິດນີ້ເປັນລັດທິອຸບາດ ພີ່ນ້ອງ. ຄວາມຄິດຂອງພວກຄອມມິວນິດຜະເດັດການນີ້ນະ ມັນອຸບາດ, ມັນເປັນປໍລະປັກກັບຄົນອື່ນ, ມັນຫວັງຈະທຳລາຍ, ມັນຫວັງຈະມ້າງເພລັດທິປະຊາທິປະໄຕ. ດັ່ງນັ້ນແຫຼະພີ່ນ້ອງ, ລາວແດງແກວແດງ ກໍສ້າງຄວາມໂຫດຫ້ຽມມາແລ້ວ. ແກວແດງກໍຂ້າປະຊາຊົນຂະເໝນເປັນຫຼາຍພັນຫຼາຍລ້ານ. ຈີນແດງກໍໃຫ້ຂະເໝນແດງຂ້າຄົນຂະເໝນ 3 ລ້ານກວ່າຄົນ. ເຫັນບໍ່ລະ? ດຽວນີ້ກໍການແຊກແຊງແກວແດງໃນຂະເໝນ, ແກວແດງໃນລາວ. ນີ້ ເຂົານັ້ນລ່ຳລວຍ, ເຂົາຢຽບຫົວໄວ້, ເຂົາບໍ່ໃຫ້ເຈົ້າປ່ຽນແປງໄປໃສ, ເຂົາບໍ່ຢາກໄປຄົບຄ້າສະມາຄົມຄົນອື່ນ, ເຂົາໃຫ້ເຈົ້າຕົກທຸກໄດ້ຍາກ, ໃຫ້ເຈົ້າເປັນໜີ້ເປັນສິນ. ທັງໆທີ່ປະເທດເຈົ້າ ຕັ້ງແຕ່ກ່ອນພີ່ນ້ອງ, ຄວາມຈິງອັນນີ້ນະ, ເມືອງຫວຽດນາມນັ້ນ ໃບຕອງແຫ້ງກໍຍາດກັນ. ປະເທດລາວນີ້ຕັດໄມ້ໄປດັງໄຟ, ຕັດຂອນບັກໃຫຍ່ໄປດັງໄຟ, ຕັດໄມ້ໄປເຮັດຖ່ານ. ຄວາມຮັ່ງມີຂອງປະເທດລາວ, ແຕ່ກັບກາຍເປັນປະເທດທຸກຍາກພີ່ນ້ອງ. ເຂື່ອນໄຟຟ້າກໍມີເປັນຮ້ອຍເປັນພັນ, ແຕ່ກັບກາຍເປັນປະເທດຂີ້ໜີ້, ໄຟຟ້າບໍ່ມີຈັກເຂື່ອນ, ກາຍເປັນຂອງເຂົາເບິດ, ຍ້ອນຄົນບໍລິຫານ, ຍ້ອນບັກທອງລຸນ ສອນໄຊ ບໍລິຫານບໍ່ເປັນ, ຍ້ອນບໍ່ມີຈິດໃຈເປັນລາວ. ມັນຢາກເປັນແກວຫຼາຍກວ່າພີ່ນ້ອງ. ເພ ພາະມັນເກີດມາຈາກທ້ອງແມ່ແກວ ພວກນີ້ນະ. ຄັນມັນແກວເສລີເຮົາກໍບໍ່ວ່າດອກ ແຕ່ມັນແກວຜະເດັດການ ພີ່ນ້ອງ. ເຮົາດ່າແຕ່ແກວຜະເດັດການເດີ. ເຈົ້າເບິ່ງຄົນຫວຽດຢູ່ນີ້ກໍມາຟັງຄືກັນ ຄົນຫວຽດນາມນະ ຄືຫຸຍຫ່ວງນີ້ມາຟັງເຮົາຕະຫຼອດ. ເພາະຫຍັງ? ເພາະລາວເອົາຜົວລາວ ລາວຮັກຄົນລາວ ລາວຮັກປະເທດລາວ. ລາວມາຢູ່ອາເມລິກາ ລາວບໍ່ມັກຜະເດັດການຄອມມິວນິດ ເຫັນບໍ່ລະ ພີ່ນ້ອງ? ອັນນີ້ແຫຼະຄວາມຈິງ. ດັ່ງນັ້ນ ພວກແກວທີ່ວ່າເປັນຜະເດັດການ ເປັນຄອມມິວນິດນັ້ນ ແມ່ນຄິດບໍ່ດີຕໍ່ຄົນລາວ ພີ່ນ້ອງ. ເຮົານະຄິດດີຕໍ່ເຂົາ ແຕ່ເຂົາບໍ່ຄິດດີຕໍ່ເຮົາ. ເຮົາໃຫ້ເຂົາມາຢູ່ມາກິນ ເຮົາຖືວ່າເຂົາເປັນພີ່ເປັນນ້ອງ ຖືວ່າເປັນເນເບີ ເປັນເພື່ອນບ້ານ ແຕ່ເຂົາບໍ່ໄດ້ຄິດຄືເຮົາ. ເຂົາຄິດແຕ່ຈະເອົາເຮົາ ເຂົາຄິດແຕ່ຈະທຳລາຍເຮົາ ເຂົາຄິດແຕ່ຈະກຽດກີດກັນເຮົາເທົ່ານັ້ນ. ນີ້ ບໍ່ແມ່ນເນເບີທີ່ຮັກແພງໃດ໋ ພີ່ນ້ອງ. ດັ່ງນັ້ນ ແຕ່ເຮົາເຫຼືອໃຜ? ແຕ່ເຮົາກໍເຫຼືອແຕ່ຄົນໄທນີ້ແຫຼ້ວ ຄັນຊິຄິດຄັກໆ. ແຕ່ວ່າເຮົາຕ້ອງສື່ສານໃຫ້ຄົນໄທເຂົ້າໃຈຄືກັນໃດ໋. ບໍ່ແມ່ນວ່າພີ່ນ້ອງເຮົາ ພີ່ນ້ອງເຮົາ ແຕ່ບໍ່ເຄີຍເວົ້າຫຍັງກັນບໍ່ໄດ້ໃດ໋ ແມ່ນບໍ່ເສເພ? ເຮົາຕ້ອງເວົ້າໃຫ້ເຂົາເຈົ້າຮູ້ຈັກ ເວົ້າໃຫ້ເຂົາເຈົ້າເຂົ້າໃຈ. ສະບາຍດີທັນວາ. ອັນນີ້ ເຫຼືອແຕ່ພີ່ນ້ອງເວົ້າພາສາດຽວກັນນີ້ ຕ້ອງເວົ້າພາສາໃຫ້ເຂົາເຂົ້າໃຈ ບໍ່ໃຫ້ເຂົາກົດຂີ່ຂົ່ມເຫງຄົນເຮົາ ໃຫ້ເຂົາຊ່ອຍເຫຼືອ ໃຫ້ເຂົາເບິ່ງແຍງ. ແມ່ນແລ້ວ ແມ່ນ ລິງນ້ອຍ ສີພັນດອນ ພົມວິຫານ ແມ່ນແກວເບິດ. ບໍ່ມີນາມສະກັດສີພັນດອນດອກໃນລາວນະ ແມ່ນແຕ່ງເອົາ ເສກສັນປັ້ນແຕ່ງເອົາ. ພົມວິຫານກໍເສກສັນປັ້ນແຕ່ງເອົາ ມັນບໍ່ມີ ມັນບໍ່ແມ່ນລາວຈັກຄົນ ພີ່ນ້ອງເນາະ. ໃຫ້ເຂົ້າໃຈຈັ່ງຊັ້ນ. ແຕ່ວ່າແນວໃດກໍຕາມ ສະພາບການໂລກປັດຈຸບັນນີ້ເດີນທາງມາຄ່ອນທາງແລ້ວ ມັນຄ່ອນທາງແລ້ວ ຈະຢຸດຫຼືຈະໄປ? ບັກສີຈະເດີນຕໍ່ຕາມແຜນການທີ່ຈັບມືກັບບັກປູຕິນຫຼືບໍ່? ລຸງເວົ້າແມ່ນ ຟັງຢ່າງມີສະຕິເດີ ແມ່ນ. ດັ່ງນັ້ນ ບັກສີກັບບັກປູຕິນ ມັນຈັບມືກັນຈະເຮັດສົງຄາມ. ມັນຈັບມືກັນຈະເຮັດສົງຄາມໂລກ. ມັນຫວັງຊິລົ້ມສະຫະລັດອາເມລິກາ, ມັນຫວັງຊິລົ້ມຢູໂຣບ ແລະ ປະຊາທິປະໄຕ. ມັນຈະໃຫ້ຄອມມິວນິດໄປແຊກແຊງຢູໂຣບ, ມັນວາງແຜນການໄວ້ດົນ. ຄົນຢູໂຣບກໍຖືກ ເຂົາຮ້ອງວ່າຖືກລ້າງສະໝອງ, ຢາກເປັນຄອມມິວນິດໃນຢູໂຣບ. ເຂົາເປັນປະຊາທິປະໄຕບໍ່ພໍໃຈ, ຢາກນອນກິນນັ່ງກິນ, ຢາກກິນເງິນແວວແຟ, ຢາກກິນເງິນແອດໂຊຊຽນ, ຢາກນອນກິນນັ່ງຫຼິ້ນ, ມີຄວາມສຸກສະບາຍບື, ໄມ່ຕ້ອງໄດ້ທຳງານ, ຢາກໄດ້ແຕ່ສະຫວັດດີການ, ຢາກໃຫ້ແຕ່ລັດຖະບານລ້ຽງ. ນີ້ແຫຼະພີ່ນ້ອງ. ດັ່ງນັ້ນຄົນຢູໂຣບຫຼາຍຄົນຄິດແບບນັ້ນ, ຕໍ່ຕ້ານລັດຖະບານ. ລັດຖະບານໃດມາກໍມີແຕ່ຕໍ່ຕ້ານ, ມີແຕ່ປະທ້ວງ, ມີແຕ່ໂຄ່ນລົ້ມ. ແຕ່ບໍ່ເຂົ້າໃຈວ່າເປັນຫຍັງຈັ່ງເປັນຈັ່ງຊັ້ນ. ເພາະວ່າຖືກແຊກແຊງ, ຖືກເປົ່າ, ຖືກລ້າງສະໝອງ. ຄັບ. ດັ່ງນັ້ນເປັນແນວນັ້ນແຫຼະພີ່ນ້ອງ. ມັນເປັນແບບນັ້ນ. ໄດ້ເທົ່າໃດກໍບໍ່ພໍ. ກໍ່ຄວາມວຸ່ນວາຍຢູ່ພໍປານນັ້ນ. ເພາະວ່າມັນເປັນການຍຸຍົງປຸກປັ່ນແຊກແຊງໃສ່ຮ້າຍ. ດັ່ງເຂົາໃສ່ຮ້າຍພະລາຊະຈັກລາວເຮົາເມື່ອກ່ອນ. ດີປານໃດກໍວ່າບໍ່ດີ. ປ່ອຍໃຫ້ຫາກິນຕາມໃຈຊອບ. ປ່ອຍໃຫ້ເຮັດໄຮ່ເຮັດນາ, ປ່ອຍໃຫ້ສັບສ້າວດິນໄຮ່ດິນນາ, ປ່ອຍເຂົ້າປ່າເຂົ້າດົງ, ຕັດໄມ້ມາເຮັດເຮືອນ ກໍບໍ່ໄດ້ຈັບໄດ້ກອງ. ເມືອງໄທນີ້ເຈົ້າໄປຕັດໄມ້ລຳທໍ່ແຂນນີ້ ໃນປ່າເຂົາກໍຈັບ, ໄປຍິງນົກໃນປ່າເຂົາກໍຈັບ. ເປັນຫຍັງ? ເພາະເຂົາມີລະບຽບ. ແຕ່ປະເທດລາວນີ້ເອົາເບິດ, ບໍ່ເຫຼືອຫຍັງ. ວ່າແຕ່ເປັນສັດໂຕນ້ອຍໆກໍເອົາເບິດ, ນົກໃນຮັງກໍເອົາເບິດ, ບໍ່ຜິດກົດໝາຍ, ບໍ່ຈັບ. ສະບາຍເທົ່າໃດເປັນແຮງສະບາຍ, ສະດວກເທົ່າໃດເປັນແຮງສະດວກ. ຄົນລາວບໍ່ຮູ້ຈັກ ບໍ່ຮູ້ສຶກເລີຍ. ຢາກໄດ້ຄອມມິວນິດມາ, ເປັນແນວໃດລະໄດ້ຄອມມິວນິດມາແລ້ວ? ນ້ຳຕາເຊັດຫົວເຂົ່າແມ່ນບໍ່ລະ? ດັ່ງນັ້ນ ພີ່ນ້ອງເພື່ອນບ້ານຄືປະເທດໄທ ຢ່າເອົາຄອມມິວນິດເດີ ພີ່ນ້ອງເດີ. ສະບາຍດີແກ້ວເມກ. ໃຫ້ປະຕິເສດອອກໄປ. ຢ່າຝັນເຖິງຄອມມິວນິດ. ທຸກມື້ນີ້ດີແລ້ວ, ພຽງແຕ່ປັບປຸງພັດທະນາຊື່ໆ. ພັດທະນາໃຫ້ມັນດີຂຶ້ນ, ປະຊາທິປະໄຕ, ເລືອກຄົນດີເຂົ້າມາແທນ. ມັນມີປະຊາທິປະໄຕແລ້ວ, ແຄ່ເຮົາໄມ່ຮູ້ວ່າໃຄດີໃຄໄມ່ດີ, ແຄ່ນັ້ນຊື່ໆ. ຖ້າເຮົາເລືອກຄົນດີ ເຂົາກໍທຳຄວາມດີ. ຖ້າເຮົາໄປເລືອກພວກມີເງິນ, ພວກຊື້, ພວກຫຼິ້ນພັກພວກ, ພວກນັ້ນ, ເຮົາກໍໄດ້ຄົນບໍ່ດີ. ເທົ່ານັ້ນຊື່ໆ ປະເທດໄທນະ, ເພາະມີການເລືອກຕັ້ງແລ້ວ, ອະນຸຍາດໃຫ້ຕັ້ງພັກການເມືອງແລ້ວ. ເຫັນບໍ່ລະ? ມັນມີສິດຢູ່ແລ້ວ. ຊິດີ້ນໄປເອົາຫຍັງຄອມມິວນິດ? ຊິດີ້ນໄປຝັກໃຝ່ເຮັດຫຍັງ? ອັນຄວາມເປັນຊ້າຍຈັດຫັ້ນນະ ຢາກເປັນເຮັດຫຍັງ? ຂວາຈັດກໍບໍ່ດີ, ຊ້າຍຈັດກໍບໍ່ດີ, ໃຫ້ມັນພໍດີເປັນປະຊາທິປະໄຕຫັ້ນ ເທົ່ານັ້ນຊື່ໆ. ປະເທດໄທເຮົານະ ມີແຕ່ພັດທະນາເພີ່ມຂຶ້ນເທົ່ານັ້ນ, ເລືອກຄົນດີເຂົ້າມາເທົ່ານັ້ນ ແລະ ປັບປຸງກົດໝາຍເທົ່ານັ້ນ, ບໍ່ກຽດຊັງ, ບໍ່ເອົາລັດເອົາປຽບ. ເຫັນບໍ່ລະ? ບໍ່ກົດຂີ່ຂົ່ມເຫງ, ບໍ່ຫຼິ້ນພັກຫຼິ້ນພວກ, ແກ້ໄຂບັນຫາເລັກໆນ້ອຍໆສ່ຳນີ້ໃຫ້ເປັນສາກົນໝົດ, ໃຫ້ແບບສາກົນ, ໃຫ້ມີຈິດໃຈສາກົນນິຍົມ ພີ່ນ້ອງ. ຄຳວ່າສາກົນນິຍົມນັ້ນ ແມ່ນຍອມຮັບທຸກປະເທດໃນໂລກ. ຄວາມປາດຖະໜາອັນສູງສຸດຂອງຄົນໃນໂລກນີ້ຄືສາກົນນິຍົມ ທີ່ໂລກຍອມຮັບໄດ້ ຄືປະເທດການາດາ ຊິເວົ້າໃຫ້ທ່ານຟັງ. ອັນນີ້ແມ່ນສາກົນນິຍົມແທ້ໆ. ເອົາຫຼັກການ, ຖ້າຜິດຫຼັກການ ແມ້ນແຕ່ຜູ້ແທນເຂົາກໍລະອາຍໃຈ, ເຂົາລາອອກ. ຜູ້ແທນຜິດເຂົາກໍສາລະພາບ. ເຂົາສາລະພາບໄດ໋ພີ່ນ້ອງ. ໂທດໜັກບໍ່? ກໍບໍ່ໄດ້ໜັກປານໃດ. ແຕ່ວ່າເສຍຄະແນນແລ້ວ ເຂົາກໍອາຍໃຈ. ມີເຈົ້າເມືອງຄົນໜຶ່ງ ຫຼິ້ນພັກພວກ ເອົາພວກໂຕເອງ, ເລື່ອງການກໍ່ສ້າງ ເລື່ອງຫຍັງກໍເອົາໃຫ້ແຕ່ພວກໂຕເອງ, ແປວ່າກິນຄໍຣັບຊັນ. ຮູ້ຈັກວ່າຜິດ, ຂຶ້ນສານວ່າຜິດ, ລາວກໍອາຍ, ລາວບໍ່ກັບມາຫຼິ້ນການເມືອງອີກເລີຍ. ລາວອາຍ, ລາວສາລະພາບວ່າຄິດຜິດ, ເຫັນແກ່ ເຫັນງ່າຍ, ເຫັນແຕ່ພວກໂຕເອງ. ສາລະພາບວ່າຜິດ. ນີ້ເຂົາເວົ້າວ່າແນວຄວາມຄິດສາກົນນິຍົມ. ຜິດຄືວ່າຜິດ, ຖືກຄືວ່າຖືກ. ແມ່ນບໍ່ນ້ອງທະນາພອນ? ອັນນີ້ແຫຼະປະຊາທິປະໄຕແທ້ຈິງ. ອັນນີ້ແຫຼະເປັນຄົນທີ່ວ່າມີສະປິຣິດທາງການເມືອງທີ່ແທ້ຈິງ. ແຕ່ຖາມວ່າບັກທອງລຸນມີສະປິຣິດບໍ່? ບໍ່. ຫຼິ້ນເມຍນ້ອຍ, ເອົາລູກໃພ້, ຄໍຣັບຊັນ, ກໍມີຕັ້ງແຕ່ເວົ້າ ເວົ້າ ເວົ້າເປື່ອຍເຫຍື່ອຍໄປທຸກມື້, ແກ້ຈັ່ງຊັ້ນ ແກ້ຈັ່ງຊີ້, ປີນັ້ນປີນີ້ຢູ່ນັ້ນແຫຼະ. ເຂົາຮ້ອງວ່າອັນນີ້ບໍ່ແມ່ນສາກົນນິຍົມ, ແມ່ນທ້ອງຖິ່ນນິຍົມ, ແມ່ນບຸກຄົນນິຍົມ, ແມ່ນລັດທິຄອມມິວນິດ. ອັນນີ້ນະ ແມ່ນຜະເດັດການ ອັນນີ້ນະ, ເຫັນບໍ່ລະ? ດັ່ງນັ້ນ ປະຊາທິປະໄຕສາກົນນິຍົມນີ້ ແມ່ນປະຊາທິປະໄຕທີ່ໂປ່ງໃສ, ແມ່ນ transparency ເຫັນບໍ່ລະ? ໂປ່ງໃສ. ປະຊາທິປະໄຕໂປ່ງໃສເປັນແນວໃດ? ເປີດໜ້າກັນໂລດ, ຜູ້ໃດມີເຫດມີຜົນກັບປະຊາຊົນຕັດສິນ. ນີ້ ມີຈິດສຳນຶກ, ມີຈິດໃຕ້ສຳນຶກ ພີ່ນ້ອງ. ອັນນັ້ນແຫຼະ ມີສະປິຣິດທາງການເມືອງ, ຮູ້ຜິດຮູ້ຖືກ. ອັນນີ້ເຂົາຮ້ອງວ່າສາກົນນິຍົມ, ມີຈິດສຳນຶກນະ. ດັ່ງນັ້ນ ປະເທດທີ່ກຳລັງພັດທະນາປະຊາທິປະໄຕນີ້ ຕ້ອງມຸ່ງໃສ່ຈຸດນີ້, ມຸ່ງໃສ່ຈຸດນີ້, ບໍ່ແມ່ນຄະຄານເອົາລັດເອົາປຽບ, ຕ້ອງລົ້ມລ້າງກັນ, ໄມ່ໃຊ່. ຖ້າລົ້ມລ້າງກັນ ມັນກໍໄມ່ດີ, ມັນໄມ່ດີ. ດັ່ງທີ່ເຮົາເຫັນຜ່ານມາ, ລົ້ມລ້າງກັນຈົນບໍ່ໃຫ້ມີ, ຜິດກໍເປັນຖືກ, ຖືກກໍເປັນຜິດ. ອັນນີ້ຄືຄວາມອ່ອນແອຂອງປະຊາທິປະໄຕ. ເຮົາຮູ້ຈັກວ່າຄົນທີ່ໄດ້ຕ້ອງໃຫ້ໄດ້, ຄົນທີ່ໄດ້ຕ້ອງໄດ້, ໄມ່ຈຳເປັນຕ້ອງກີດກັນ. ຄືຜ່ານມາເຮົາກໍເຫັນແມ່ນບໍ່ລະ? ຄົນໄດ້ພັດບໍ່ໄດ້. ອັນນັ້ນມັນບໍ່ເປັນທຳ. ຄັນມັນບໍ່ເປັນທຳແລ້ວ ໝາກມັນອອກມາ ມັນກໍເປັນຜິດ. ເຫັນບໍ່? ຄູ່ມື້ນີ້ໝາກມັນອອກມາ ມັນເປັນຜິດ.